ຝົນຕົກມື້ຄືນນີ້ພີ່ນ້ອງ ປະມານຕີ 1 ນີ້ແຫຼະເນາະ ແຕ່ວ່ານ້ຳກໍໄດ້ແຄ່ນີ້ພີ່ນ້ອງ ແທບຊິບໍ່ມີໄຫຼ ເພາະວ່າມັນແຫ້ງແລ້ງເນາະ. ຕົກແຮງສ່ຳໃດກໍນ້ຳບໍ່ເຕັມຄືເກົ່າເນາະ. ພໍດີໄດ້ໝາກມ່ວງມາໃຫ້ຄຸນຍາຍ ໝາກມ່ວງຫຼົ່ນຝົນຕົກມື້ຄືນ ອີ່ແມ່ໄປເກັບ. ເອົາແມ່ ໝາກມ່ວງສຸກ ໝາກມ່ວງສຸກນີ້. ຝົນຕົກມັນຫຼົ່ນມື້ຄືນນີ້ ແລ້ວກໍໄປປິດ ອີ່ແມ່ໄປອັນ ໂຕມັນສຸກນະມັນກໍຫຼົ່ນພີ່ນ້ອງ ໂຕມັນຍັງເຫີມມັນກໍບໍ່ໄດ້ຫຼົ່ນ ອີ່ແມ່ລາວອັນກະຕອງຕັກເອົາ. ກິນມະນາວ ກິນນຳບໍ່ທັນ ກິນນຳບໍ່ທັນ ຝົນຕົກມັນແຮງກະສຸກໄວລະ. ເບິດລະຫິວ ມັນສຸກໂພດ. ຟ້າວກິນແລ້ວມັນຊິເບິດແລ້ວເດ້ນີ້ນະ ເຫຼືອແຕ່ສ່ຳນີ້ ສ່ຳວ່າຈັກນີ້ນະ ເບິດຕົ້ນໃນເຮືອນນະແມ່. ນີ້ເອົາ ກິນໄດ້ກໍກິນມື້ລະສີ່ຫ້າໜ່ວຍ ມັນຊິ ອີ່ແມ່ລາວກໍບໍ່ໄດ້ເມືອບ້ານເລີຍພີ່ນ້ອງ ຢູ່ນາເລີຍ. ໝາກມ່ວງຢູ່ໃນບ້ານນະກໍບໍ່ຫຼາຍດອກ ເຫຼືອບໍ່ຫຼາຍແລ້ວ ອອກມາເທື່ອລະກະຕ່າ ເທື່ອລະກະຕ່າ. ລືມຈະເຈີແລ້ວ. ທຸກໆເຊົ້າພີ່ນ້ອງ ບ່າວອອຍຊິມາເກືອເປັດສອງໂຕນີ້ຕະຫຼອດເນາະ. ໝູນາງບຸນຫຼອດ. ຝົນຕົກມື້ຄືນພີ່ນ້ອງ ປຽກຊຸ່ມເບິດຕອນນີ້ເນາະ. ວ່າຊິເປັ່ງນ້ຳໃສ່ຕະກ້າມື້ວານນີ້ ເພາະວ່າດິນມັນແຕກເຫີບແລ້ວ. ເພາະມື້ຄືນນີ້ຊ່ວງເດິກ ເພາະວ່າຝົນຕົກມາໃສ່ ບໍ່ໄດ້ເປັ່ງຊ້ຳ. ພໍດີອ່ອຍໃຫ້ກ້າແບບ ອ່ອຍໃຫ້ກ້າບໍ່ຕາຍນະພີ່ນ້ອງ ເພາະບໍ່ເຫຼືອງເນາະ. ບໍ່ ປີນີ້ສົງໄສຊິເປັນຄືທຸກຄົນເວົ້າຫັ້ນລະເນາະ ມັນຊິແລ້ງ ແລ້ວກະເຮັດໃຫ້ເຮົາບໍ່ມີນ້ຳດຳນາພີ່ນ້ອງ. ຄືຝົນຕົກກະ ມັນນານໆຈຶ່ງຕົກທີເດ້ ມັນບໍ່ໄດ້ຕົກແບບຕະຫຼອດເນາະ. ຄັນຕົກບໍ່ແຮງ ແຕ່ວ່າຕົກຕະຫຼອດນະ ກະຊິໄຄຢູ່. ອັນນີ້ນານໆແລ້ວມາຕົກທີ ແບບຕົກແບບບໍ່ແຮງຫັ້ນນະພີ່ນ້ອງ. ມັນກະເຮັດໃຫ້ພໍດີແຕ່ດິນຊຸ່ມເນາະ ມັນບໍ່ຢູ່ນ້ຳ ດິນມັນກະຊິເປັນປະມານນີ້ພີ່ນ້ອງ. ພໍແຕ່ແບບວ່າຊຸ່ມຊື່ໆເນາະ. ຢ້ານໄດ້ມີແຕ່ກ້າ ບໍ່ມີນ້ຳດຳນາລະປີນີ້ພີ່ນ້ອງເນາະ. ເຂົ້າມາເກືອປາພີ່ນ້ອງ ມາຈອດລົດຢູ່ພີ້. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ມາເກືອເປັດແລ້ວ ກໍມາເກືອປາບາດນີ້ ອາຊີບຫຼັກຂ້ອຍ. ບາງມື້ກໍຫົດສວນຈັ່ງຊີ້ນະ ແຕ່ວ່າຝົນຕົກກໍບໍ່ໄດ້ຫົດເນາະ. ຊ່າງ ມີຜູ້ໃດຄິດຮອດອັນທີມຊ່າງອັນເຮັດເຮືອນບໍ່ພີ່ນ້ອງເນາະ? ຊ່າງທ້າວເພິ່ນອັນແຊັດມາບອກວ່າ ລົງໄປກິນອັນເຂົ້າປຸ້ນບຸນບ້ານເດີ ເພິ່ນວ່າ ບຸນບ້ານເພິ່ນພີ່ນ້ອງ ມື້ວັນທີ 27 28 ນີ້ແຫຼະ. ເພິ່ນບອກວ່າລົງມາອັນວັນທີ 28 ເດີ ເພິ່ນວ່າ ມາກິນເຂົ້າປຸ້ນເພິ່ນວ່າເນາະ. ມີຜູ້ໃດຄິດຮອດທີມຊ່າງບໍ່ພີ່ນ້ອງ? ດຽວຊິພາທຸກຄົນໄປອັນກິນເຂົ້າປຸ້ນເຮືອນອັນຊ່າງທ້າວພີ່ນ້ອງເນາະ. ດຽວຖ້າເບິ່ງຊິໄປເຮືອນໃຜແດ່ ເພາະວ່າບ້ານໜອງບົວນະມີຊ່າງທ້າວ ຊ່າງນູນ ຊ່າງລ້ານ ຊ່າງແປທີ່ຢູ່ໜອງບົວເນາະ. ໃນຍຸງກໍຊິເປັນຊ່າງປຸ ຊ່າງປຸ ແລ້ວກໍຊ່າງດາວທີ່ຢູ່ນາຍຸງນະ ບ້ານຕິດກັນເນາະ ປະມານນີ້. ຊ່າງເຂົາເຈົ້າຢູ່ບ້ານຕິດກັນເນາະ. ຜູ້ທີ່ຢູ່ໜອງບົວກໍມີແຕ່ຊ່າງລ້ານ ຊ່າງທ້າວ ຊ່າງນູນເນາະ ປະມານນີ້ພີ່ນ້ອງ. ແລ້ວກໍຊ່າງແປເນາະ ສີ່ຄົນຢູ່ໜອງບົວ. ແລ້ວກໍບຸນບ້ານເຂົາເຈົ້າກໍເອົາໃກ້ກັນເດ້ ແລ້ວບຸນໜອງບົວແລ້ວກໍເປັນບຸນບ້ານນາຍຸງຕໍ່ພີ່ນ້ອງ ກໍຄືບ້ານຊ່າງປຸກັບຊ່າງດາວເນາະ. ລຽນກັນເລີຍພີ່ນ້ອງ ເພາະວ່າບ້ານເຂົາເຈົ້າຕິດກັນ. ດຽວຊິພາທຸກຄົນໄປຫຼິ້ນບຸນບ້ານອັນຊ່າງເນາະ. ມີຜູ້ໃດຄິດຮອດຊ່າງບໍ່ພີ່ນ້ອງ? ຄິດຮອດທີມຊ່າງຢູ່ບໍ່? ເຄີຍຢູ່ນຳກັນແລ້ວກໍຄິດຮອດກັນຢູ່ເດ້ພີ່ນ້ອງເນາະ ຄິດຮອດເພິ່ນຢູ່ເດ້. ເພາະວ່າເພິ່ນມາເຮັດງານຢູ່ນຳບອຍນີ້ກະ ເຮັດງານຢູ່ບ້ານນະກະເດືອນກວ່າເນາະ ແລ້ວກໍມາເຮັດຢູ່ນີ້ອີກກະເກືອບເດືອນເນາະ. ລວມແລ້ວຢູ່ນຳກັນມາ 2 ເດືອນ 3 ເດືອນແລ້ວເດ້ ລວມທັງເຮັດເຮືອນຂອງແມ່ເຖົ້າອຳມາລາເດ້ເນາະ ປະມານ 2-3 ເດືອນລະ. ຄິດຮອດກັນຢູ່ພີ່ນ້ອງ ໄປມາຫາສູ່ກັນປົກກະຕິເນາະ. ຽວຊິເກືອປາກ່ອນ. ປາຂ້ອຍມາຖ້າກິນເລີຍນະ. ນ້ຳກໍຢາກຂຽວແດ່ພີ່ນ້ອງ. ຕັ້ງແຕ່ເຮົາລົງໄປນະກໍຂຽວເລີຍ. ຊິບໍ່ໄດ້ເພິ່ງອັນນະບໍ່? ດູດນ້ຳອອກເລີຍເດ້ ແຕ່ວ່າມັນກໍຍັງຂຽວຢູ່. ຕ້ອງດູດເອົາອອກເບິດພຸ້ນຈັກເນາະ. ບໍ່ ໄອ້ເກືອແຕ່ເທື່ອກໍບໍ່ໄດ້ເຫຼືອດອກຫົວອາຫານ ມັນລອຍກິນ. ປາເຂັງກໍໃຫຍ່ແລ້ວ ປະມານນີ້. ສ່ວນປາຕະພຽນມັນຊິຢູ່ຝັ່ງພີ້ພີ່ນ້ອງ. ເດ້ ປານິນ ປານິນນະຍັງນ້ອຍໜຶ່ງ ປານິນນະນານໃຫຍ່ຂະໜາດເລີຍ. ບໍ່ແມ່ນມັນເປັນປານິນອັນອອກລູກບໍ່ພີ່ນ້ອງ? ເຫັນເຂົາເຈົ້າລ້ຽງປານິນ 6 ເດືອນນະ ຄືວ່າມີແຕ່ໄຊໂລປາຍ 2 ໂລ. ມື້ບອຍກໍປະມານນີ້ແຫຼະພີ່ນ້ອງ ເກືອປູເກືອປາເຂົ້າສວນ ຊວນແມ່ໃຫຍ່ອຳມາລາແຫຼະພີ່ນ້ອງ. ຂ້ອຍຊວນເພິ່ນແລ້ວ ໄປກໍໄປເພິ່ນວ່າ ໄປບຸນເຂັງ. ປານິນ ເຫັນຢູ່ບໍ່ພີ່ນ້ອງ? ນີ້ປາເຂັງ ປາເຂັງຫາກະສ່ຳ 2 ນິ້ວເນາະ ປາເຂັງພັນ. ອັນນີ້ສວນ ຫຼາຍຄົນວ່າບໍ່ຢາກໃຫ້ປູກອັນພວກພືດຫຼາຍ ເພິ່ນວ່າໃຫ້ປູກແຕ່ພວກກິນໝາກ ພືດກິນໝາກເນາະ. ບໍ່ໃຫ້ປູກພືດກິນໝາກນີ້ ປູກເບິດຊຸແນວແຫຼະພີ່ນ້ອງເນາະ ນັບຕັ້ງແຕ່ລຳມົງ ລຳມຸດ ລຳໄຍ ໝາກມ່ວງ ໝາກມີ້ ໝາກສີດາ ຍັງເຫຼືອແຕ່ໝາກກະທັນເນາະ ທີ່ຍັງບໍ່ທັນໄດ້ປູກ ກັບບັກຂາມພີ່ນ້ອງເນາະ. ໝາກກະທັນຍັງເດີພີ່ນ້ອງເນາະ ສ່ວນອື່ນບໍ່ໄດ້ປູກ ພໍເບິດລະເນາະ ປູກພໍແບບວ່າເຫຼືອກິນຈັ່ງຊີ້ນະ ບໍ່ໄດ້ວ່າຊິແບບວ່າເຮັດຂາຍແບບລີລໍດອກ ໃຫ້ເຫຼືອກິນຈັ່ງຂາຍຈັ່ງຊີ້ນະ ປະມານນີ້ ປູກພໍແຕ່ເຈົ້າຂອງໄດ້ກິນ ບໍ່ໄດ້ຊື້ຈັ່ງຊີ້ນະ ພໍໄດ້ຂາຍເລັກໆນ້ອຍໆນີ້ນະພີ່ນ້ອງເນາະ. ສ່ວນຕູບຂ້ອຍກໍບໍ່ໄດ້ມານັ່ງເລີຍເດ້ ມັນບໍ່ວ່າງມານັ່ງພີ່ນ້ອງ. ພໍເຮົາໄດ້ເຮືອນແລ້ວກະ ເຮົາກໍໄປນັ່ງຢູ່ກ້ອງເຮືອນເດ້. ຕູບນີ້ມັນເໝາະສຳລັບຍາມແລງ ຍາມແລງນີ້ນັ່ງຄັກເດ້ ເຢັນສະບາຍຢູ່ຕູບ ມັນໃກ້ຄອງນ້ຳ. ຍາມກາງເວັນນີ້ຊິເປັນເຮືອນເຢັນກວ່າເນາະ ເຮືອນສອງຊັ້ນເຢັນກວ່າ ຕູບຊິຮ້ອນ. ແຕ່ວ່າພໍຊ່ວງແລງຕູບຊິເຢັນກວ່າ ເພາະວ່າມັນຂຶ້ນອາຍນ້ຳຈາກຄອງເນາະ ຊິເຢັນກວ່າເຮືອນຢູ່ເນາະ ປະມານນີ້ພີ່ນ້ອງ. ພໍດີແບບມັນກະເໝາະສອງແບບເດ້ ຕູບນີ້ຊ່ວງຍາມແລງເນາະ ເຮືອນນີ້ກະຢູ່ຍາມກາງເວັນຈັ່ງຊີ້ນະ ເພາະວ່າມັນເປັນສອງຊັ້ນ. ປະມານນີ້ພີ່ນ້ອງ. ບອຍຊິບໍ່ປູກພືດຕາມທີ່ທຸກຄົນບອກຫັ້ນແຫຼະ ບໍ່ປູກພືດຫຼາຍເດ້ ມັນຊິຮົກ ແມ່ນຄວາມ FC ພີ່ນ້ອງ. ອັນນີ້ເດີ່ນເຮົາມັນຍັງກວ້າງ ເພາະວ່າເຮົາຍັງບໍ່ໄດ້ມີຫຍັງຫຼາຍຢ່າງຫັ້ນນະ ມັນກໍເລີຍດູແບບກວ້າງເນາະເດີ່ນເຮົາ ເພາະວ່າເຮືອນກໍມັນເຮືອນຫຼັງນ້ອຍພີ່ນ້ອງ ຫ້ອງລະ 3 ແມັດເນາະ. ທີ່ວ່າເດີ່ນເຮົາມັນກວ້າງ ຍ້ອນວ່າເຮືອນເຮົາຍັງຫຼັງນ້ອຍຢູ່ ມັນຍັງບໍ່ມີຫ້ອງນ້ຳ ມັນຍັງບໍ່ມີຫຍັງຫຼາຍຢ່າງນະພີ່ນ້ອງ. ຫຼາຍຄົນວ່າຢ່າໃຫ້ປູກຫຼາຍມັນຊິຮົກນະ ແຕ່ວ່າມັນກະຊິແຄບລົງໄປອີກ ເພາະວ່າຍັງຊິມີເຮືອນຄົວ ຍັງຊິມີເຮືອນຄົວ ຍັງຊິມີຫ້ອງນ້ຳຈັ່ງຊີ້ເດ້ພີ່ນ້ອງ. ມັນເລີຍຍັງຢູ່ກວ້າງຢູ່ເນາະ ແຕ່ວ່າບໍ່ຮູ້ວ່າບັດຕອນເຮັດອັນເຮືອນຄົວ ເຮັດຫ້ອງນ້ຳແລ້ວມັນຊິຍັງຊິກວ້າງບໍ່ ແຕ່ວ່າກະຄືຊິຍັງກວ້າງຢູ່ດອກເນາະ. ບອຍກະຊິຈັດສວນໃຫ້ມັນຕົກແຕ່ງກັບສະຫຼອຍ ບັດເຮືອນແລ້ວເນາະ ຈຶ່ງຊິຕົກແຕ່ງພີ່ນ້ອງ. ເພາະວ່າຄັນເຮືອນຍັງບໍ່ແລ້ວ ເຮົາໄປຕົກແຕ່ງມັນຊິຮົກ ກໍເລີຍຍັງບໍ່ໄດ້ມີຕົ້ນມົງຕົ້ນໄມ້ຕົກແຕ່ງຫຼາຍເດ້. ຈັ່ງຊິບັດແລ້ວຈັ່ງຊິຕົກແຕ່ງແຄມຮົ້ວເນາະ ທາງເຂົ້າຊິເປັນແບບຕົ້ນໄມ້ແບບລ່ຳຊຳ ຕົ້ນຊົນຊັ້ນ ຕົ້ນສົນ ອີ່ຫຍັງປະມານນັ້ນນະ ປູກຍາວມັນ ແລ້ວກໍຊິເຮັດເປັນທາງເຂົ້າເຂົ້າມານີ້ ບໍ່ໃຫ້ມັນຮົກ. ແຖວນີ້ກໍຊິໄວ້ໂລ່ງໆແນວນີ້ແຫຼະພີ່ນ້ອງເນາະ ບອຍມັກແບບໄວ້ໂລ່ງໆ ບໍ່ມັກແບບປູກຫຼາຍຈົນຮົກພືດທີ່ບໍ່ແມ່ນກິນໝາກຫັ້ນນະ. ເພາະວ່າເຮົາພວກກິນໝາກເຮົາກໍປູກໄດ້ຄົບແລ້ວເດ້ ພໍແລ້ວພີ່ນ້ອງເນາະ. ເຫຼືອແຕ່ໝາກກະທັນຫັ້ນແຫຼະ ສ່ວນໝາກຂາມກໍບໍ່ ໝາກຂາມຫວານກໍບໍ່ປູກເນາະ ມັນຮົກ ເວລາມັນຫຼົ່ນແລ້ວມັນປິວແບບນັ້ນນະພີ່ນ້ອງ ປິວແລ້ວກວາດຍາກ ມັນນ້ອຍເນາະ. ກໍເລີຍບໍ່ປູກໝາກຂາມ ຊິປູກແຕ່ໝາກກະທັນນີ້ແຫຼະເນາະ. ມັນຮອດຍາມນາກ່ອນ ໄດ້ເງິນກ່ອນຊິຊື້ມາປູກ ເພາະວ່າເບິດງົບແລ້ວ. ອັນນີ້ກໍທີມສາບເຮືອນແມ່ເຖົ້າອຳມາລາ ບອຍຊວນເພິ່ນເດີພີ່ນ້ອງ ຊິໄປບຸນ. ເຮືອນຫຼັງບໍ່ໃຫຍ່ພີ່ນ້ອງເນາະ ເຮືອນຫຼັງບໍ່ໃຫຍ່ປານໃດ ມັນກໍເລີຍກວ້າງໆ ເດີ່ນມັນກໍເລີຍກວ້າງແບບນີ້ລະ. ເຮືອນເສົາສາມຕົ້ນ ມັນກໍເລີຍ ເຮືອນມັນຊົງຍາວເນາະ ມັນກໍເລີຍບໍ່ ເຮືອນມັນຊົງບໍ່ກວ້າງ. ຄືເຮືອນແມ່ເຖົ້າອຳມາລານີ້ກໍ ມັນເລີຍດູແຄບ ເພາະວ່າເຮືອນລາວມັນເປັນຊົງກວ້າງ ກັບລາວປູກນັ້ນປູກນີ້ຫຼາຍ ເຮັດຫ້ອງນ້ຳ ມັນກໍເລີຍດູແຄບ ເຫັນບໍ່? ເຮືອນມັນຄົນລະຊົງກັນ ຂອງລາວມັນກໍຊິແຄບ ຍ້ອນວ່າມີຫ້ອງນ້ຳແດ່ ກັບເຮືອນລາວຊົງຍາວ ເຫັນບໍ່? ເຫຼືອຊ່ອງໜ້ອຍດຽວ ມັນກໍບໍ່ໄດ້ກວ້າງຂອງລາວ. ແຕ່ຂອງລາວນະຍາວເດ້ ຂະໜາດລາວເຮັດຄອງຕົວຢູ່ເດ້ ພື້ນທີ່ຍັງເຫຼືອຫຼາຍ. ຄອງບອຍແຄ່ນີ້ ສັ້ນໆ ໜ້ອຍໆ ມັນກໍເລີຍດູໂລ່ງເນາະ. ຂອງລາວເບິ່ງແດ່ ບໍ່ໄດ້ນ້ອຍເດ້ພີ່ນ້ອງ ຄອງ ສ່ຳຄອງບອຍນີ້ ສາມຄອງພຸ້ນ ແຕ່ຍາວມານີ້ນີ້ສ່ຳກັນແລ້ວ ແລ້ວກໍໂຄ້ງມານີ້ກໍສ່ຳກັນອີກພຸ້ນເນາະ. ຂອງລາວເດີ່ນລາວ ຂະໜາດວ່າເຮັດຄອງຕົວຢູ່ຍັງເຫຼືອໂລ່ງຫຼາຍເຕີບເນາະ. ສ່ວນທາງໜ້າຂອງລາວກໍເຫຼືອໂລ່ງຫຼາຍເຕີບເດ້ ຊິຮົກບໍ່ຮົກ ຊິແຄບບໍ່ແຄບ ຂຶ້ນຢູ່ກັບປູກຄອງ ເຮັດນັ້ນເຮັດນີ້ນີ້ແຫຼະ. ບາດນີ້ເຮົາປູກໄປປູກມາ ເພາະວ່າຮົກ ເປັນ ແມ່ເຖົ້າອຳມາລາວ່າມັນເປັນສິ່ງເສບຕິດພີ່ນ້ອງ ປູກ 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 ປູກລົງໄປ ປູກໄປປູກມາ ປູກນັ້ນປູກນີ້ ເພາະວ່າຮົກ. ມາເບິ່ງຊ່າງກ່ອນຈັ່ງຊິເມືອ. ເມື່ອວານນີ້ບໍ່ໄດ້ເຂົ້າມາເບິດມື້ເລີຍ ບໍ່ໄດ້ເຂົ້າມາເບິ່ງເລີຍ. ທາງເຂົາເຈົ້າກຳລັງສາບທາງນອກ ສົງໄສທາງໃນແລ້ວ ວ່າຈັກຍິນບໍ່ຕໍ່ສີເວົ້າ. ເອົາແລ້ວ ບໍ່ແລ້ວ ຫ້ອງນີ້ກໍແລ້ວແລ້ວ. ໂອ້ ແລ້ວແລ້ວພີ່ນ້ອງ. ເຫຼັກໄມ້ເມດເພິ່ນກໍຊື້ມາຮຽບຮ້ອຍ ໄວ້ເທພື້ນ ປູນເພິ່ນກໍມາແລ້ວ. ໂອ້ ຊິແລ້ວແລ້ວເນາະ. ອໍ ສາບຫ້ອງນ້ຳທາງໃນ. ລຸ່ມ ມັນກະເທີຍມັນແຂງ. ໂອ້ ທາງໃນນີ້ແລ້ວເບິດແລ້ວພີ່ນ້ອງ. ເຮົາມາມື້ຊືນນະຍັງບໍ່ທັນໄດ້ສາບເດ້ ມາມື້ນີ້ສາບແລ້ວຮຽບຮ້ອຍ. ສວຍງາມມາກເລີຍ. ຜົນງານທີມຊ່າງ ໄວໆ ຂະໜາດສີ່ຄົນເດ້ນີ້ ຖ້າແມ່ນຄົບຫົກຄົນນີ້ແລ້ວເຖິງແລ້ວ. ຖືວ່າໄວພີ່ນ້ອງ ທີມນີ້ສີ່ຄົນ. ຄ່າຄວາມໄວບໍ່? ກໍແລ້ວແຕ່ ເບີກເອົາອຳມາລາ ເບີກເອົາອຳມາລາໂລດ. ເອົານຳ FC ຜູ້ເບິ່ງຫັ້ນແຫຼະ. ຜູ້ເບິ່ງຜູ້ຊົມຫັ້ນແຫຼະ ເຮັດໃຫ້ຊົມ. ຄ່າເຮັດໃຫ້ຊົມບໍ່? ໂອ້ ວ່າເຫັນໃຈແດ່ແຫຼະກະ ຄ່ານ້ຳມັນບໍ່ ຄ່ານ້ຳດີເຊນ ຂອບໃຈຫຼາຍໆ ທາງນີ້ ວ່າກັນ ມັນຮ້ອນ ມັນຮ້ອນແດດ. ຊຸມເພິ່ນຊິໄດ້ຍ້າຍອອກໄປຂ້າງນອກແລ້ວເນາະ. ໂຮມ ເຮົາປັ່ນລົງຄອງລົງຢາ. ໂອ້ຍ ອັນນີ້ຫ້ອງນ້ຳແມ່ໃຫຍ່ເພິ່ນພີ່ນ້ອງ. ເອົາມັນກວ່າລູກເສຍຈ້ອຍໂລດ. ມື້ອື່ນວ່າເອົາສີດນ້ຳປູນມາໂຮຍລູກ ແຕກເດ້. ໂອ້ຍ ເຈ້ຍັງກິນເຂົ້າຢູ່ ຕໍ່ຊີກະສາບຢູ່ໃນຫ້ອງນ້ຳພຸ້ນພີ່ນ້ອງ. ງານບໍ່ໄດ້ກິນເຂົ້າ ມາແຕ່ເຊົ້າເດ້ມື້ນີ້ ຍັງບໍ່ໄດ້ກິນເຂົ້າບໍ່ດຽວນີ້? ໂອ້ ຫິວກໍອົດເອົາເພື່ອງານ. ປານນັ້ນບໍ່ດຽວນີ້? ະມານນີ້ພີ່ນ້ອງ ບ້ານເພິ່ນຊິແລ້ວແລ້ວສາບ ຕໍ່ໄປກໍເຫຼືອແຕ່ເທພື້ນເທົ່ານັ້ນເນາະ. ສ່ວນຫ້ອງນີ້ລາວກໍບໍ່ໄດ້ກໍ່ ລາວຊິປະໄວ້ເຮັດເຮືອນຄົວເຮືອນຫຍັງເພິ່ນຫັ້ນນະພີ່ນ້ອງ ປ່ອຍໂລ່ງ ເພິ່ນຊິເຮັດອອກໄປອີກ ແລ້ວກໍຊິຍ່າງເປັນຫ້ອງໂຖງ ແລ້ວກໍມີເຮືອນ ໄຂປະຕູເຂົ້າເຮືອນຄົວຢູ່ນັ້ນຈັ່ງຊີ້ນະ. ເວລາຢາກອອກກໍອອກພຸ້ນອີກກໍໄດ້ ອອກໄປນັ່ງຢູ່ຕູບຈັ່ງຊີ້ນະ ຄວາມຄິດຂອງເພິ່ນ ມັກໃຜມັກມັນພີ່ນ້ອງ ແລ້ວແຕ່ເພິ່ນ. ເຮົາບອກເພິ່ນ ເພິ່ນບໍ່ເຮັດກໍຄືເກົ່າຫັ້ນແຫຼະ ແລ້ວແຕ່ຄວາມຊອບ ມັກແນວໃດກໍເຮັດໂລດ ເຮືອນໃຜເຮືອນມັນ ມັກໃຜມັກມັນເນາະ. ເປັນສະໄຕໃຜສະໄຕມັນພີ່ນ້ອງເນາະ ເປັນເລື່ອງປົກກະຕິລະ ແລ້ວແຕ່ຄວາມຊອບຂອງສ່ວນບຸກຄົນ ເຮືອນເພິ່ນຢູ່. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ ໄປແລ້ວ ສະບາຍດີ.